ສປປ ລາວ ປະເຊີນກັບບັນຫານັກຮຽນອອກຈາກລະບົບການສຶກສາກ່ອນໄວອັນຄວນ ສະເລ່ຍປີລະແສນຄົນ, ແຕ່ຜົນສຳຫຼວດພັດພົບວ່າການສຶກສາລາວມີຄຸນນະພາບສູງກວ່າການສຶກສາໄທ. ໃນອາທິດທີ່ຜ່ານມາ, ສື່ສັງຄົມອອນລາຍພາຍໃນ ສປປ ລາວ ພາກັນໂພສລາຍງານຜົນການຈັດອັນດັບຄຸນນະພາບການສຶກສາໃນທົ່ວໂລກປະຈຳປີ 2024 ໂດຍອ້າງອີງຈາກ World Population Review ເຊິ່ງລາຍງານດັ່ງກ່າວແມ່ນໄດ້ສ້າງຄວາມມຶນງົງໃຫ້ກັບປະຊາຊົນລາວຫຼາຍສົມຄວນ, ດ້ວຍວ່າ World Population Review ໄດ້ຈັດອັນດັບໃຫ້ຄຸນນະພາບການສຶກສາລາວຢູ່ໃນອັນດັບ 102 ຂອງໂລກ, ຢູ່ອັນດັບ 7 ຂອງກຸ່ມປະເທດອາຊຽນ ແລະ ຈັດອັນດັບຄຸນນະພາບການສຶກສາໄທໃຫ້ຢູ່ໃນອັນດັບ 107 ຂອງໂລກ, ຢູ່ອັນດັບ 8 ຂອງກຸ່ມປະເທດອາຊຽນ. ເຊິ່ງການຈັດອັນດັບໃນຄັ້ງນີ້ແມ່ນສ້າງຄວາມມຶນງົງ ແລະ ສ້າງຂໍ້ຖົກຖຽງກັນຂອງຄົນໃນສັງຄົມລາວບໍ່ໜ້ອຍ. ດ້ວຍວ່າໃນໄລຍະ 10 ປີທີ່ຜ່ານມາ, ສປປ ລາວ ແມ່ນຕ້ອງປະເຊີນກັບບັນຫາທີ່ຊັບຊ້ອນໃນຫຼາຍດ້ານ, ໂດຍສະເພາະບັນຫາເສດຖະກິດການເງິນຂອງປະເທດທີ່ສົ່ງຜົນກະທົບເປັນວົງກວ້າງຕໍ່ພາກຄົວເຮືອນ ແລະ ພາກການສຶກສາລາວ. ດ້ວຍວ່າບັນຫາດັ່ງກ່າວໄດ້ພາເຮັດໃຫ້ຫຼາຍຄອບຄົວໃນ ສປປ ລາວ ຕ້ອງປະເຊີນກັບບັນຫາລາຍຮັບບໍ່ພຽງພໍກັບລາຍຈ່າຍ. ຫຼາຍຄອບຄົວຕ້ອງໃຫ້ລູກຫຼານຂອງໂຕເອງອອກຈາກລະບົບການສຶກສາ ເພາະມີບັນຫາຂັດສົນທາງດ້ານການເງິນ. ສ່ວນພາກລັດຖະບານລາວທີ່ປະເຊີນກັບບັນຫາການເງິນ ເພາະມີໜີ້ສິນເກີນໂຕ, ງົບປະມານທີ່ໃຊ້ໃນການບໍລິຫານປະເທດກໍເກີດການຂາດແຄນ. ສຳນັກຂ່າວ RFA ລາຍງານໂດຍອ້າງອີງຂໍ້ມູນຈາກກະຊວງສຶກສາທິການ ແລະ ກິລາຂອງ ສປປ ລາວ ໃຫ້ຮູ້ວ່າ ນັບຈາກປີ 2021 ຫາປີ 2024 ນັກຮຽນຊັ້ນປະຖົມໄປຈົນເຖິງຊັ້ນມັດທະຍົມປາຍ ຕ້ອງອອກຈາກລະບົບການສຶກສາກ່ອນໄວອັນຄວນ ສະເລ່ຍປີລະແສນຄົນ. ນອກຈາກນັກຮຽນອອກຈາກລະບົບການສຶກສາກ່ອນໄວອັນຄວນ ເພາະບັນຫາເສດຖະກິດການເງິນຂອງປະເທດ, ບັນດາຄູໃນລະບົບການສຶກສາລາວຫຼາຍຮ້ອຍພັນຄົນ ກໍພາກັນລາອອກຈາກລະບົບການສຶກສາລາວເຊັ່ນກັນ. ມີການລາຍງານວ່າ ທາງການລາວຕ້ອງໄດ້ນຳເອົາທະຫານທີ່ມີລະດັບການສຶກສາທີ່ຮຽນຈົບພຽງຊັ້ນ ມ.ຕົ້ນ ແລະ ຊັ້ນ ມ.ປາຍ ໄປສອນແທນຄູຢູ່ຕາມໂຮງຮຽນຕ່າງໆໃນຂອບເຂດທົ່ວປະເທດ. ເຊິ່ງນີ້ຖືເປັນການບອກເຖິງສະພາບໂຕຈິງຂອງລະບົບການສຶກສາລາວ ວ່າກຳລັງພົບກັບຄວາມຫຍຸ້ງຍາກຫຼາຍໜ້ອຍທໍ່ໃດ. ຢ່າງໃດກໍຕາມ, ເຖິງແມ່ນວ່າ World Population Review ຈະຈັດອັນດັບໃຫ້ລະບົບການສຶກສາລາວມີຄຸນນະພາບສູງກວ່າລະບົບການສຶກສາໄທ, ແຕ່ໃນສາຍຕາຂອງປະຊາຊົນລາວ ພັດເຫັນວ່າລະບົບການສຶກສາໄທແມ່ນມີຄວາມພ້ອມ ແລະ ມີຄຸນນະພາບທີ່ສູງກວ່າລະບົບການສຶກສາລາວຢ່າງຊັດເຈນ. ຕົວຢ່າງເຊັ່ນ, ປະເທດໄທມີງົບປະມານສະໜັບສະໜູນລະບົບການສຶກສາຢ່າງຕໍ່ເນື່ອງ, ໃນຂະນະທີ່ ສປປ ລາວ ຍັງປະເຊີນກັບບັນຫາການຂາດແຄນເງິນງົບປະມານ. ລະບົບການຮຽນການສອນຂອງປະເທດໄທມີການນຳໃຊ້ເທັກໂນໂລຢີຢ່າງກວ້າງຂວາງ, ໃນຂະນະທີ່ ສປປ ລາວ ຍັງຂາດແຄນໂຄງລ່າງພື້ນຖານດ້ານການສຶກສາ. ອັດຕາການຮູ້ໜັງສືຂອງປະຊາກອນໄທສູງເຖິງ 99%, ໃນຂະນະທີ່ອັດຕາການຮູ້ໜັງສືຂອງປະຊາກອນລາວຢູ່ປະມານ 88%. ແລະ ສິ່ງທີ່ພິສູດໃຫ້ເຫັນວ່າລະບົບການສຶກສາໄທມີຄຸນນະພາບທີ່ສູງກວ່າລະບົບການສຶກສາລາວຢ່າງຊັດເຈນຄື ລະບົບການສຶກສາໃນລະດັບມະຫາວິທະຍາໄລຂອງໄທ ແມ່ນຖືກຈັດໃຫ້ຢູ່ໃນອັນດັບມະຫາວິທະຍາໄລໂລກ, ໃນຂະນະທີ່ມະຫາວິທະຍາໄລຢູ່ ສປປ ລາວ ໃນຂອບເຂດທົ່ວປະເທດ ຊ້ຳພັດບໍ່ມີມະຫາວິທະຍາໄລໃດຂອງ ສປປ ລາວ ຖືກນຳໄປຈັດອັນດັບໃນລາຍຊື່ມະຫາວິທະຍາໄລໂລກດ້ວຍຊ້ຳໄປ. ເຊິ່ງປະເດັນດັ່ງກ່າວແມ່ນໄດ້ສ້າງຂໍ້ຖົກຖຽງຂອງຄົນໃນສັງຄົມລາວຢ່າງກວ້າງຂວາງ ວ່າການຈັດອັນດັບດັ່ງກ່າວໄດ້ສະທ້ອນເຖິງຄຸນນະພາບການສຶກສາລາວຢ່າງແທ້ຈິງຫຼືບໍ່. ຕໍ່ໄປເຮົາລອງໄປຟັງມຸມມອງ ແລະ ຄວາມຄິດເຫັນຂອງຄົນລາວ ເບິ່ງວ່າແຕ່ລະຄົນຈະມີມຸມມອງ ແລະ ຄວາມຄິດເຫັນກັນແນວໃດ ຕໍ່ກັບປະເດັນການຈັດອັນດັບໃຫ້ລະບົບການສຶກສາລາວມີຄຸນນະພາບດີກວ່າລະບົບການສຶກສາໄທ. ຄົນທຳອິດໄດ້ຄອມເມັນເອົາໄວ້ວ່າ ຢ່າຫາໂພດ ກູອາຍເຂົາ, ບໍ່ຕ້ອງໄປເວົ້າຫຍັງຫຼາຍ, ລະດັບປະຖົມເຂົາກໍຍັງດີກວ່າ ມ.ຕົ້ນ ບ້ານເຮົາອີກ, ກູເຫັນມາແລ້ວ, ເຊົາໂພດຊະ, ຂາຍໜ້າຊື່ໆ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ມ.1 ບ້ານເຮົາ ບາງຄົນຍັງອ່ານໜັງສືບໍ່ເປັນ, ຍັງກ້າໄປປຽບທຽບການສຶກສາຂອງໄທອີກ, ຊ່າງບໍ່ອາຍ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ດີກວ່າໄທແນວໃດ, ເງິດ, ເດັກນ້ອຍລາວຍັງອ່ານໜັງສືບໍ່ໄດ້, ພາສາອັງກິດແຮ່ງບໍ່ເວົ້າ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ກູເຫັນແລ້ວຢາກຫົວ, ດີກວ່າມຽນມາ, ດີກວ່າກຳປູເຈຍ, ກໍຍັງຄິດໆຢູ່, ອັນນີ້ດີກວ່າໄທອີກ, ເພິ່ນວ່າ. ນີ້ແຫຼະ ຄົນລາວມັກຍ້ອງ ຈົນລືມເບິ່ງຄວາມເປັນຈິງ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ໃຜຈັດອັນດັບນີ້ແມ່ນຜິດພາດ, ລາວຍັງດ້ອຍພັດທະນາຢູ່ເກືອບທຸກດ້ານ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ລາວໜ້າຈະຢູ່ອັນດັບສຸດທ້າຍ, ນັກຮຽນຈົບ ປ.5 ຍັງຂຽນຊື່ບໍ່ທັນເປັນເລີຍ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ອັນນີ້ບໍ່ແມ່ນລາວຂຽນຍ້ອງໂຕເອງເດີ້, ມີເອກະສານ ຫຼື ແຫຼ່ງຂໍ້ມູນອ້າງອີງຄັກແນ່ຈາກ World Population Review. ເຮົາບໍ່ຮູ້ເງື່ອນໄຂໃນການປະເມີນວ່າມີເນື້ອໃນສຳຄັນຫຍັງແດ່. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ແມ່ນຫັ້ນແຫຼະ, ຄັນບໍ່ແມ່ນເຂົາກໍບໍ່ເວົ້າດອກ. ທຸກຢ່າງທີ່ເວົ້າມັນກໍຜ່ານການສຳຫຼວດ, ຜ່ານການປະເມີນຢ່າງລະອຽດໂດຍພາກສ່ວນທີ່ຮັບຜິດຊອບແລ້ວ. ຜູ້ທີ່ເຂົາຮັບຜິດຊອບວຽກງານການສຶກສາ ເຂົາຈະຮູ້ດີ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ປະເທດໄທຈັດຢູ່ອັນດັບປະເທດກຳລັງພັດທະນາ, ແຕ່ລາວເຮົາຍັງເປັນປະເທດດ້ອຍພັດທະນາ, ສະນັ້ນການສຶກສາຂອງລາວຈະດີກວ່າໄທໄດ້ແນວໃດ? ຄົນຕໍ່ມາໄດ້ຄອມເມັນເອົາໄວ້ວ່າ ອັນນີ້ກໍຕ້ອງໄປເບິ່ງວ່າໃຜເປັນຄົນຈັດອັນດັບ ດ້ວຍຫຼັກເກນຫຍັງ ແລະ ແຫຼ່ງຂໍ້ມູນເພິ່ນເອົາມາຈັດເດ້ ເອົາມາແຕ່ໃສ? ຄົນຕໍ່ມາໄດ້ຄອມເມັນເອົາໄວ້ວ່າ ການຈັດອັນດັບຂອງເພິ່ນອາດໄດ້ຮັບຂໍ້ມູນທີ່ຜິດພາດ. ຖ້າການສຶກສາດີ, ມັນບົ່ງບອກເຖິງຄຸນນະພາບຂອງຜູ້ຄົນ ແລະ ການພັດທະນາປະເທດດ້ວຍ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຄັນການສຶກສາລາວດີກວ່າໄທ, ຄົນລາວຄືໄປຂາຍແຮງງານຢູ່ໄທ, ຄືບໍ່ໄປເປັນໝໍ, ເປັນວິສະວະກອນ ແລະ ເປັນຫຼາຍໆຢ່າງທີ່ມີຄວາມຮູ້. ແຕ່ອັນນີ້ມັນບໍ່ແມ່ນ, ທຸກຢ່າງນັບແຕ່ໄມ້ກິ້ມແຂ້ວ, ທຸກຢ່າງນຳເຂົ້າຈາກປະເທດໄທໝົດ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ການສຶກສາລາວດີກວ່າໄທ, ແຕ່ການພັດທະນາລາວບໍ່ມີ, ຮຽນຈົບມາສ່ວນຫຼາຍກໍບໍ່ໄດ້ເຮັດວຽກ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຂໍ້ມູນຜິດພາດແລ້ວຕິ, ປະເທດລາວຕ້ອງໄດ້ອັນດັບສຸດທ້າຍ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ເປັນໄປໄດ້ ໄວໜຸ່ມລາວໄປຮຽນຢູ່ປະເທດຈີນ ແລະ ຫວຽດນາມຈຳນວນຫຼາຍ, ການຄິດໄລ່ເຂົາເຈົ້າອາດສົມທຽບໃສ່ພົນລະເມືອງ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຖ້າເອົາປະຊາກອນເປັນເກນສະເລ່ຍກໍອາດເປັນໄປໄດ້, ເພາະປະຊາກອນລາວມີພຽງແຕ່ 7 ລ້ານປາຍ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຜົນອອກມາແບບນີ້ກໍຊິຕາມນີ້ແຫຼະ, ໄທປະຊາກອນ 70 ລ້ານຄົນ, ລາວປະຊາກອນ 7 ລ້ານຄົນ, ຄ່າສະເລ່ຍອອກມາກໍໄດ້ປະມານນີ້. ເຫັນໄທຈະເລີນ, ມັນກໍມີແຕ່ຫົວເມືອງໃຫຍ່, ເຂດຊົນນະບົດຂອງໄທກໍທຸກຍາກຄືກັນ, ຄົນທຸກບ້ານເຂົາອາດຫຼາຍກວ່າຄົນລາວ 7 ລ້ານຄົນຊ້ຳ, ສະນັ້ນບໍ່ຕ້ອງແປກໃຈ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຢ່າຫຼອກໂຕເອງ, ຄິດເຂົ້າຂ້າງໂຕເອງເກີນໄປ, ບໍ່ແມ່ນດອກຈະສູງກວ່າໄທ, ເລີກຍໍໂຕເອງໄດ້ແລ້ວ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ນັກຮຽນບ້ານຂ້ອຍ ມ.2 ມ.3 ອ່ານພາສາລາວຍັງບໍ່ຖືກ, ບໍ່ໄດ້ດ້ອຍຄ່າເດີ້, ເວົ້າຄວາມຈິງ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຈັກໜ່ອຍເຂົາຊິຈັດອັນດັບຖະໜົນປະເທດລາວດີກວ່າຖະໜົນປະເທດໄທອີກແຫຼະ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ລາວບໍ່ສູ້ໄທດອກ, ເວົ້າເລື່ອງເທັກໂນໂລຢີ ໄທກໍໄປໄກຫຼາຍແລ້ວ, ເວົ້າເລື່ອງຫົວຄິດປະດິດສ້າງ, ເລື່ອງໄອທີ ໄທກໍໄປກາຍເຮົາແລ້ວ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ນີ້ລະລາວເຮົາກາຍເປັນຄົນຂີ້ຕົວະ, ເວົ້າເອົາແຕ່ດີ, ຊອຍຫອມເຂົ້າປາກໂຕເອງ, ເປັນມາແຕ່ແປ້ພຸ້ນ, ຕ້ອງຊົມເຊີຍຢ່າງດຽວ.